ເອົາ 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 ເຮີ້ຍ ເບຣກ ເບຣກ ຖ່າຍວິດີໂອໄດ້ພໍດີເລີຍ ຈັງຫວະນີ້ຕ້ອງໃຫ້ນາຍດູ. ຢູ່ຫ້ອງການດີໆ ໄມ່ຊອບ ໄມ່ຊອບ ມາຜະຈົນໄພ. ທີມງານຜູ້ປິດທອງຫຼັງພະ ເບື້ອງໜ້າເປັນກູ້ໄພທີ່ມຸດຖ້ຳ, ແຕ່ພວກເຈົ້າຮູ້ບໍ່ ເບື້ອງຫຼັງທີ່ມັນທໍລະມານທໍລະຫົດ ມີອີກກຸ່ມໜຶ່ງທີ່ເຂົາເຈົ້າບຸກປ່າຝ່າດົງໄປທາງລູກລັງ ເພື່ອຈະໄປຊອກຫາຕານ້ຳ ເພື່ອຈະລະເບີດເຈາະນ້ຳໃຫ້ນ້ຳໄຫຼອອກຈາກຖ້ຳ. ສະບາຍດີ FC ແຟນຄລັບ, ໜ້າຈະເປັນອີກຄລິບໜຶ່ງກ່ອນນອນກໍແລ້ວກັນເດີທຸກຄົນ FC ແຟນຄລັບເນາະ. ທັກທາຍສະບາຍດີ ຊ່ວງມືດໆຄ່ຳໆ ຕອນນີ້ກໍ ຫ້ວຍ 9 ໂມງຍັງມາແລ້ວ ຊ່ວງຂະນະເຮັດຄລິບ. ກໍຫວັງວ່າ FC ແຟນຄລັບບາງຄົນກໍຍັງບໍ່ທັນນອນ, ບາງຄົນທີ່ນອນແລ້ວກໍແລ້ວໄປ, ເອົາໄວ້ເບິ່ງຍ້ອນຫຼັງມື້ອື່ນກໍແລ້ວ ທ່ານຜູ້ຊົມເອີຍ. ທີ່ຜ່ານມານີ້ນະ ເຮົາເຫັນແຕ່ເບື້ອງໜ້າ, ພວກເຮົາບໍ່ເຫັນເບື້ອງຫຼັງ. ກຸ່ມທີ່ຢູ່ເບື້ອງຫຼັງ ພວກເຈົ້າຮູ້ບໍ່? ມັນທໍລະຫົດ ບໍ່ແຕກຕ່າງຈາກເບື້ອງໜ້າທີ່ພວກເຮົາເຫັນແຕ່ລະມື້ແຕ່ລະວັນຢູ່ທາງໜ້າຖ້ຳເລີຍພວກເຈົ້າ. ມັນມີທີມໜຶ່ງທີ່ວ່າທີມມາເສີມເນາະ, ທີມມາເສີມຕາມຫຼັງ, ທີມທີ່ມີພະເອກ ມີຮີໂຣ ເຊິ່ງເປັນນ້ອງນ້ອຍອາຍຸ 15 ປີ, ປັດຈຸບັນນີ້ດັງລະເບີດລະເບີ. ເຫດການຕອນທີ່ມັນເກີດຂຶ້ນນະ ຂ້ອຍຄິດວ່າເດັກນ້ອຍຄົນນີ້ນະ 15 ປີ ເປັນຄົນໄທ, ແຕ່ວ່າມັນບໍ່ແມ່ນ, ເປັນເດັກນ້ອຍຊາວບ້ານລ່ອງແຈ້ງ. ຈົບພາລະກິດມິດ, ບໍ່ມີຜູ້ໃດທຳຂ່າວ, ບໍ່ມີຜູ້ໃດຮູ້ຈັກ. ມີຄົນໄປຮື້ຟື້ນຂຶ້ນມາ, ໄປຖາມຫາຊື່ເພິ່ນ, ປາກົດວ່ານ້ອງນ້ອຍຄົນນີ້ເປັນຄົນລາວ. ປັດຈຸບັນນີ້ເຂົາເຊີນມາວຽງຈັນພີ້ໃດ໋, ມອບເງິນລາງວັນໃຫ້ເປັນ 10 ກວ່າລ້ານ, ຊື້ໂທລະສັບມືຖືໄອໂຟນໃຫ້ຕື່ມ, ທ່ານຜູ້ຊົມເນາະ. ແລ້ວຄັນຄິດເຖິງຜູ້ນ້ອຍໆນີ້ນະ, ຕ້ອງຄິດເຖິງກູ້ໄພໄທ ຜູ້ທີ່ມີໜວດນີ້ນະ, ເພິ່ນຊື່ອາຈານຫຍັງເນາະ, ຂ້ອຍກໍຈຳຊື່ບໍ່ໄດ້. ຜູ້ນີ້ແຫຼະ ສອນທັກສະການໃຊ້ສະລິງໃຫ້ລາວພຽງແຕ່ 30 ນາທີນີ້ແຫຼະ, ແລ້ວກໍຮຽນຮູ້ເອງເລີຍ. ແລ້ວມີອີກຄົນໜຶ່ງທີ່ຊື່ວ່າສົມດີ, ໜ້າຈະເປັນພະນັກງານພາກລັດ, ຕັດສິນໃຈມາຮ່ວມເປັນບັດດີ້ຂອງອາຈານຄົນນີ້. ຄລິບທີ່ຂ້ອຍຢາກໃຫ້ພວກເຈົ້າເຫັນກໍຄືເບື້ອງຫຼັງຄວາມສຳເລັດທີ່ຄົນເບື້ອງໜ້າສຳເລັດ, ມັນແລກມາດ້ວຍອັນຕະລາຍຂອງກຸ່ມຄົນທີ່ໄປສຳຫຼວດ, ບໍ່ວ່າຈະເປັນປາກປ່ອງ, ບໍ່ວ່າຈະເປັນຢູ່ທາງດ້ານທາງຫຼັງຖ້ຳ, ໝ່ອງທີ່ຈະໄປເຈາະຕານ້ຳ. ກ່ອນຈະໄປເຈາະຕານ້ຳໄດ້ກໍແມ່ນນີ້ແຫຼະ, ສອງຄົນນີ້ແຫຼະເປັນຜູ້ບຸກທະລຸນະ. ຝົນຕົກຟ້າຮ້ອງ, ທີມງານນີ້ກໍບໍ່ເຄີຍຖອຍ, ຕາກຝົນ. ແລ້ວມີອີກກຸ່ມໜຶ່ງທີ່ຄຽງບ່າຄຽງໄຫຼ່ເຮັດໃຫ້ຜົນສຳເລັດນີ້ມັນສຳເລັດຂຶ້ນ, ຄືໄອ້ນ້ອງທະຫານກັບຕຳຫຼວດ ແບກອາກ້າຕາກຝົນຂຶ້ນໄປຫຼັງເຂົາ. ທຸກຄັ້ງທີ່ມີການສຳຫຼວດ, ອອກສຳຫຼວດ, ຈະມີໄອ້ນ້ອງທະຫານຕຳຫຼວດໄປນຳຕະຫຼອດ. ຫຼາຍຄົນກໍວ່າເປັນຫຍັງຄືບໍ່ເຫັນມີຖ່າຍຮູບຖ່າຍຫຍັງລົງ? ຄືສ່ວນໃຫຍ່ແລ້ວ ຄັນວ່າມີອາວຸດເນາະ, ມີເຈົ້າໜ້າທີ່ຕຳຫຼວດ ອາວຸດຄົບມື, ທະຫານອາວຸດຄົບມື, ສ່ວນໃຫຍ່ແລ້ວກອງທັບບໍ່ມັກໃຫ້ຖ່າຍອອກໂຊຊຽວພໍປານໃດ, ກະເຫັນຫຼຸດໆອອກມາຢູ່ທ່ານຜູ້ຊົມ. ລາຍລະອຽດໃຫ້ທຸກຄົນໄປຊົມຄລິບເຫຼົ່ານີ້ສາກ່ອນ, ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ. ຂຶ້ນ ດູຈາກ ເນີນມາກ ລົດໄປໄມ່ໄດ້. ໂອ້ຍ ສູງຄັກກະດອກກະເດຍເວີຍ. ໂອ້ຍ ທ້າວຈັນດີຂັບຂຶ້ນ ດູຈາກ GPS 4 ກິໂລ 4 ກິໂລ. ໂອ້ຍ ຕາຍ ຕາຍ ຖ້າເປັນ 4 ກິໂລແມວແລ້ວນີ້. ເພາະວ່າເສັ້ນທາງມັນເປັນຫີນນະ. ໂອ້ຍ ອ້າວ ຝົນລົງເມັດແລ້ວ ເລີ່ມມີຝົນລົງເມັດແລ້ວຄັບ. ເຮົາຕ້ອງຈອດແລ້ວເດີນເຂົ້າໄປອີກນະ. ເບົາໆນະທີນີ້. ເອົາລະ ໃສ່ເກຍ 1 ໄວ້ເລີຍ. ໂອ້ຍ ໃສ່ເກຍ 1 ໄວ້ ກຳເບຣກໄວ້ດ້ວຍ. ເບຣກດີໄໝ? ໜ້າຈະໄດ້ຢູ່ຈ້ະ. ນິດດຽວ ນິດດຽວ ນິດດຽວ. ໂອ້ໂຫ ລິບເລີຍ. ໂອ້ ຊັນມາກເລີຍ. ໃສ່ເກຍ 1 ແລ້ວກໍເບຣກໄວ້ ເບຣກໄວ້. ໂອ້ ມັນເປັນໝູ່ບ້ານນີ້. ໜ້າຈະເປັນແຄມນະອາຈານ. ເອົ້າ ໄມ່ໃຊ່ແຄມທີ່ເຮົາຜ່ານມາປະວະ? ໄມ່ໜ້າ ເອົາ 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 ເຮີ້ຍ ເບຣກ ເບຣກ ຖ່າຍວິດີໂອໄດ້ພໍດີເລີຍ ຈັງຫວະນີ້ຕ້ອງໃຫ້ນາຍດູ ຢູ່ຫ້ອງການດີໆ ໄມ່ຊອບ ໄມ່ຊອບມາຜະຈົນໄພ. ເຫັນບໍ່ທຸກຄົນ? ມໍໄຊນະ ລົດເວບ 100 ຄັກແນ່ ສອງຄົນຂຶ້ນພູບໍ່ໄຫວ ຕ້ອງໄດ້ລົງ. ເນ່ຍ ຂ້ອຍເຄີຍເຮັດຄລິບກ່ອນໜ້ານັ້ນແລ້ວວ່າ ມໍໄຊຂອງຮອນດ້ານີ້ນະ ມາຈາກໄທນີ້ດີ ດີອີ່ຫຼີ ດີ ແຕ່ຖ້າເອົາໄປຂີ່ຢູ່ທາງພູ ຂີ່ຢູ່ບ້ານນອກ ຂີ່ຢູ່ທາງດິນແດງ ສູ້ລົດເວບຈີນບໍ່ໄດ້. ລົດເວບຈີນນີ້ເຟືອງກຽວມັນທາງດ້ານໃນຈັກ ມັນຈະໃຫຍ່ກວ່າ, ອັດຕາການເລັ່ງຂອງມັນນີ້ມັນຈະອືດ ທຶກທົນກວ່າ. ຂອງໄທນີ້ເວລາຂຶ້ນພູນີ້ເຮົາເລັ່ງຈົນສຸດ ຈົນກຳລັງຕົກ, ແຕ່ຂອງຈີນນີ້ເລັ່ງຂຶ້ນພູໄປຕິກໆ. ຂ້ອຍເຄີຍໃຊ້ແລ້ວລົດເວບ 100 ຕົວນັ້ນ ຊ້ອນສອງບໍ່ຂຶ້ນ. ລົດເວບຈີນອັດສາມຂຶ້ນຕວດ ຕວດ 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 ຕວດເລີຍ. ບັດໄປຖາມຄົນແຖວນອກ ບໍ່ຄ່ອຍມີຜູ້ໃດໃຊ້ລົດເວບ 100 ໄທ, ໃຊ້ລົດຈີນຂຶ້ນ. ກໍປຽບສະເໝືອນລົດຂອງອັນນ່າ ລົດຂອງນ້ອງອີ່ຫຍັງກໍ ນ້ອງອ້ວນຫັ້ນນະ ທີ່ເອົາມາຕ່າງໄອ້ປອນຂຶ້ນພູຊັນໆ ຕ່າງເຄື່ອງຕ່າງຂອງມາສົ່ງກູ້ໄພໄທນະ ລົດຈີນເດ້ຫັ້ນນະ ລົດຈີນເດ້ນະ. ຄັກ ຍອມຮັບ ຄັກຄົນລະແບບ ເລື່ອງຄວາມຫຼູຄວາມຫຼາ ໃຊ້ຢູ່ໃນເມືອງສູ້ລົດເວບ 100 ບໍ່ໄດ້. ແຕ່ບາດໄປຢູ່ບ້ານນອກ ຂຶ້ນພູຂຶ້ນເຂົາ ສຳພັນວ່າສູ້ລົດຈີນບໍ່ໄດ້ທ່ານຜູ້ຊົມ. ໂຕນີ້ຄືກັນ ເຫັນບໍ່? ເຂົາບຸກທະລຸຂຶ້ນທາງດິນແດງນະ ຜູ້ຊ້ອນທ້າຍຕ້ອງໄດ້ໂດດລົງ, ໂດດລົງປຶບ ໄດ້ຊຸກ ໄດ້ຍູ້ ໄດ້ດັນ ກໍຄິດວ່າຊິພົ້ນຂີດອັນຕະລາຍແລ້ວ. ໄປອີກໝ່ອງໜຶ່ງທີ່ທາງຈະໄປຂຶ້ນຕີນເຂົາ, ຄົນໜຶ່ງກໍໄດ້ລົງຖ່າຍຄລິບ, ຄົນໜຶ່ງກໍຂີ່ໄປ. ຄືຊິແມ່ນຝົນຕົກປອຍໆ ຕົກໃສ່ໜ້າໃບຫຍ້າ, ລົດເວບ 100 ກໍຂີ່ເຂົ້າໄປແລ້ວຢຽບໃບຫຍ້າ. ມັນມື່ນຊັ້ນຕົວະ ບາດນີ້ ປີ້ນຂວ້ຳປີ້ນຫງາຍ ປີ້ນລົງວ່າງ ລົງວ່າງ ລົງວ່າງຢູ່. ຜູ້ຖ່າຍຄລິບກໍ ຄັນບໍ່ຫົວກໍເປັນຕາຫົວ, ຄັນບໍ່ຫົວກໍມັນຊີຣຽສ, ພາກັນຫົວອາກໆ ດີແຕ່ບໍ່ເປັນຕອນຊ້ອນສອງເນາະ, ແຮງຈະອັນຕະລາຍກວ່ານີ້ ທ່ານຜູ້ຊົມ FC ແຟນຄລັບເອີຍ. ອັນນີ້ຄືຄລິບເລື່ອງລາວຜູ້ຢູ່ເບື້ອງຫຼັງ ເຊິ່ງພວກເຮົາບໍ່ເຄີຍເຫັນ. ພວກເຮົາເຫັນແຕ່ຜູ້ຢູ່ເບື້ອງໜ້າ, ເຮົາກໍອ່ານຂ່າວແຕ່ຜູ້ຢູ່ເບື້ອງໜ້າ, ແຕ່ວ່າມັນມີຜູ້ຢູ່ເບື້ອງຫຼັງ ສົມຄວນແກ່ທີ່ຈະຍ້ອງຍໍສັນລະເສີນຜູ້ຢູ່ເບື້ອງຫຼັງ. ມີຄວາມສຳຄັນບໍ່ແຕກຕ່າງຈາກຜູ້ຢູ່ເບື້ອງໜ້າເລີຍ ທ່ານຜູ້ຊົມ FC ແຟນຄລັບເນາະ. ອັນນີ້ກໍຄືນຳສະເໜີເອົາມາຝາກເອົາມາຕ້ອນກັນພຽງສ່ຳນີ້ກໍແລ້ວກັນເດີທຸກຄົນ. ກໍຝາກທຸກຄົນກົດໄລ ກົດແຊ ກົດຕິດຕາມ, ທີ່ສຳຄັນຢ່າກົດຂ້າມໂຄສະນາເນາະ. ມີຄຳຕຳໜິຕິຊົມແນວໃດ ໃຫ້ສົ່ງຂ່າວມາໄດ້ທາງໃຕ້ຄອມເມັນ. ສຳລັບຄລິບນີ້ລາທ່ານຜູ້ຊົມໄປກ່ອນ. ສະບາຍດີ.